जय जगन्नाथ सांग मैंने आपण मैंने निश्चय देखिए जापी मैंने दासी भक्ता बोली दासी भक्ता जाऊँच आम आसीचु पूर्वी आम अजा को मैंने मो बाप घर गाँव को पूर्वी आम मानसिक था से उड़ो बोली आज आम घर गाँव में उड़ा होती आम आसीचु देखो दासी भक्ता केमती जाऊँगी ये नाचटा तो मतलब बहुत भल लगे मुझे छुआ बेल देखी आमती नाचु दासी भक्ता आम जो छोट छुआ थी आम पचे पचे एमती नाची नाची जाऊ आ देखते लोक मैंने तो बहुत बाहर पलि आसले उड़ा पाखक उड़ा देखिए जावाई कि आम रेडी ହେଇନୁ ଏବେ ଆମେ ଟିକେ ସମୟ ପରେ ଯିବୁ କାହିଁକିନା ପୂର୍ବି ଆମେ ସେଠି ଯାଇକି ଭିଡ଼ରେ ବହୁତ କାନ୍ଦିବୁ ରହିବନି ଆଉ ଆମେ ଆସୁ ପହଞ୍ଚୁ ଦେଖନ୍ତୁ ଉଡ଼ା ଷ୍ଟାର୍ଟ ହେଇଗଲାଣି ମଧ୍ୟ 2-3 ଜଣ ଦାସୀ ଉଡ଼ି ସାରିଲେଣି ଆଉ ଏବେ ପୂର୍ବି ଆମର ପାଳି ପଡ଼ିବ ଦେଖନ୍ତୁ ପୂର୍ବି ଆମେ କେମିତି କାନ୍ଦୁଛି ବହୁତ କାନ୍ଦୁଛି ସେ ଡରି ଯାଇଛି ଏତେ ଲୋକ ଭିଡ଼ରେ ଆଉ ସେ ଉପରକୁ ଯାଉଛି ଉଡ଼ିବ ବୋଲି ଆଉ ପୂର୍ବି ଆମର ଉଡ଼ା ସରିଲେ ମାନେ ଉଡ଼ି ସାରିଲେ ପୂର୍ବି ମାମା ଆମେ ସଙ୍ଗେ ସଙ୍ଗେ ଘରକୁ ପଳେଇବୁ କାହିଁକିନା ପୂର୍ବି ମାମା କାନ୍ଦୁଛି ଯେତିକି ସେ ଆଉ ରହିବନି ମୋତେ ଲାଗୁନାହିଁ ତାକୁ ଭୋକ ବି ଲାଗି ସାରିଲାଣି ଆଉ ସେ ଆଜି ବେଶୀ କିଛି ଖାଇ ନାହିଁ ଆଉ ଗରମ ବି କେମିତି କରୁଛି ଆପଣ ମାନେ ଜାଣିପାରୁଥିବେ ସବୁ ଆଉ